ܒܣܡ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ. ܣܕܪܐ 11، ܕܪܫܐ ܬܫܥܝܐ، الدرس التاسع. ܒܕ ܡܟܡܠܚ ܡܢܘܟܘܢ ܝܠܘܦ̈ܐ ܐܕܝܘܡ ܚܕ ܡܠܘܐܐ ܐܢܢܩܝܐ ܕܝܠܗ ܐܕܫ̈ܐ ܕܒܛܝܠܘܬܐ، أنواع البطالة. ܐܡܪܢ ܒܛܝܠܘܬܐ ܝܠܗ unemployment. ܐܕܫܐ ܩܕܡܝܐ ܝܠܘܦ̈ܐ ܝܠܗ ܒܛܝܠܘܬܐ ܓܠܝܬܐ ܝܕܝܥܬܐ، الصريحة أو الظاهرة. ܘܐܝܐ ܒܓܪܐ ܝܦܠܓܐ ܠܬܪܝܢ ܦܥܘ̈ܐ، ܒܛܝܠܘܬܐ ܩܛܝܪܝܬܐ، الإجبارية، ܘܒܛܝܠܘܬܐ ܓܘܒܝܝܬܐ. ܬܪܝܢ ܦܥܘ̈ܐ ܐܝܒܗ، ܩܛܝܪܝܬܐ ܘܓܘܒܝܝܬܐ. ܩܛܝܪܝܬܐ ܚܒܫܐ ܡܢ ܐܕܫ̈ܐ ܕܐܬܐ ܕܒܛܝܠܘܬܐ، ܚܝܟܬܢܝܬܐ ܘܗܝܟܠܝܬܐ ܘܕܘܪܬܢܝܬܐ ܘܐܩܡܝܬܐ. الاحتكاكية والهيكلية والدورانية والفصلية ܕܐܡܪܚ ܠܗ. ܦܐ ܐܝܬܠܢ وبعدين ܐܝܬܠܢ ܒܛܝܠܘܬܐ ܓܘܒܝܝܬܐ، ܐܢܐ ܬܪܬܝܢ ܓܘ ܒܛܝܠܘܬܐ ܓܠܝܬܐ ܝܠܗ ܐܘ ܝܕܝܥܬܐ. ܐܕܫܐ ܬܪܝܢܐ ܐܝܬܠܢ ܒܛܝܠܘܬܐ ܣܘܕܪܝܬܐ، أو البطالة المقنعة. البطالة المقنعة. ܬܪܝܢ ܐܕܫ̈ܐ ܝܠܗ ܐܡܝܪܢ، ܒܛܝܠܘܬܐ ܓܠܝܬܐ ܝܕܝܥܬܐ، ܘܒܛܝܠܘܬܐ ܣܘܕܪܝܬܐ أو البطالة مقنعة. ܒܟܬܒܚ بين قوسين ܠܐܟܐ مقنعة، المقنعة. ܕܐܗܐ ܒܐܬܚ ܐܡܝܪܢ ܚܕܐ ܓܗܐ ܚܪܬܐ ܐܕܫ̈ܐ ܕܒܛܝܠܘܬܐ الأساسي ܝܠܗ ܓܠܝܬܐ ܘܣܘܕܪܝܬܐ، مقنعة. ܒܣ ܚܕܚ ܠܗ المقنعة، البطالة المقنعة. ܓܠܝܬܐ ܘܣܘܕܪܝܬܐ. ܓܠܝܬܐ ܐܝܒܗ ܬܪܝܢ ܦܥܘ̈ܐ، ܩܛܝܪܝܬܐ إجبارية ܘܓܘܒܝܝܬܐ. ܩܛܝܪܝܬܐ ܐܝܒܗ ܚܝܟܬܢܝܬܐ ܘܗܝܟܠܝܬܐ ܘܕܘܪܬܢܝܬܐ ܘܐܩܡܝܬܐ. ܕܐܗܐ ܒܬ ܐܬܚ ܫܩܠܚ ܠܗ ܚܕܟܡܐ ܡܢܝܗܝ بالتفصيل ܕܐܡܪܚ ܠܗ. ܒܛܝܠܘܬܐ ܚܝܟܬܢܝܬܐ، أو البطالة الاحتكاكية ܕܐܡܪܚ ܠܗ. ܡܫܪܝܐ ܡܐܟܐ ܡܝܕܥܬܐ ܕܝܗ ܪܡܙܐ ܐܗܐ ܒܛܝܠܘܬܐ ܠܐܝܬܘܬܐ ܕܦܪܨܘܦܐ ܡܨܝܢܐ ܥܠ ܦܘܠܚܢܐ، ܝܡܨܝ ܦܠܚܝ، ܘܒܨܝ ܥܠ ܫܬܐ ܚܫܝܚܐ ܐܘ ܒܨܝ ܥܠ ܫܬܐ ܒܘܫ ܛܒܬܐ، ܝܛܝ ܠܚܕ وظيفة مناسبة ܕܐܡܪܚ ܠܗ أو أكثر مناسبة، أكثر جيدة، ܟܕ ܐܝܬ ܫܕܬܐ ܠܚܡܝ ܒܚܐܪܘܬܝܗܝ ܘܥܘܡܪܝܗܝ ܘܡܗܝܪܘܬܝܗܝ. ܐܠܐ ܐܢܝ ܠܐ ܪܚܫܝ ܠܗ ܒܪܐ ܒܥܠܬܐ ܕܠܐ ܝܕܥܬܐ ܒܐܢܝ ܫܕܬܐ ܘܫܘܦܢ̈ܐ ܕܐܝܬܘܬܝܗܝ. ܐܝܬܢ ܐܢܐ وظائف ܕܠܚܡܝ ܡܢ ܥܘܡܪܐ ܕܝܗܝ، ܡܢ مهارة ܕܝܗܝ، ܡܢ ܝܕܥܬܐ ܕܝܗܝ، موجود ܝܠܗ، ܒܣ ܠܐ ܝܠܗ ܕܐܝܐ ܫܘܦܢܐ، ܝܥܢܝ ܠܐ ܝܕܥܝ ܐܝܟܐ ܝܠܗ ܫܘܦܢܐ ܕܐܝܬܘܬܝܗܝ. ܟܐ ܒܨܝ ܥܠ ܫܬܐ ܒܘܫ ܛܒܬܐ ܘܟܐ ܒܥܝ ܦܠܚܝ، ܒܣ ܠܐ ܝܠܗ ܕܐܝܐ ܐܝܟܐ ܝܠܗ، ܘܐܝܬ ܐܢܐ ܫܕܬܐ، ܒܣ ܠܝܬܢ ܐܝܐ ܫܬܐ، ܠܐ ܝܠܗ ܕܐܝܐ ܫܘܦܢܐ ܕܝܗ. ܐܕܫܐ ܬܪܝܢܐ ܝܠܗ ܒܛܝܠܘܬܐ ܗܝܟܠܝܬܐ ܪܘܟܒܝܬܐ، الهيكلية. ܝܠܗ ܡܢܬܐ ܡܢ ܚܝܠܐ ܦܠܘܚܐ ܠܐ ܐܡܢܝܐ ܕܠܐ ܡܨܐ ܦܠܚܐ ܒܨܢܘܥܬܐ ܘܙܪܘܥܬܐ ܚܕܬܐ، ܒܥܠܬܐ ܛܘܪܐ ܕܫܒܝܠܐ ܕܬܦܪܝܬܐ. ܝܠܗ ܚܕ فئة من القوى العاملة ܕܐܡܪܚ ܠܗ، ܠܐ ܐܡܢܝܐ، غير فني، ܕܠܐ ܡܨܐ ܦܠܚ ܓܘ صناعة والزراعة الحديثة المعتمدة على التكنولوجيا والمكائن، ܘܠܐ ܝܠܦ أساليب قديمة كلاسيكية. ܘܠܐ ܡܗܝܪܘܬܐ ܕܐܗܐ ܚܝܠܐ ܦܠܘܚܝܐ ܠܐ ܚܫܚܬܐ ܕܡܗܝܪܘܬܐ ܕܡܠܟ ܠܗ ܦܘܠܚܢܐ ܡܛܝܒܐ ܠܒܥܝܬܐ ܕܫܘܩܐ ܘܦܘܠܚܢܐ. ܝܥܢܝ ܡܝܬ ܗܘܐ ܠܗ ܡܘܝܐ، ܦܡܢ ܗܕܟ ܟܐ ܦܝܫܝ ܒܛܝܠܐ. ܡܝܬ ܗܘܐ ܠܗ ܡܢ ܡܗܝܪܘܬܐ ܕܡܠܟ ܠܗ ܦܘܠܚܢܐ ܡܛܝܒܐ ܠܒܥܝܬܐ ܕܫܘܩܐ ܕܦܘܠܚܢܐ. ܡܝܬ ܗܘܐ ܠܗ ܡܘܝܐ العمل المتاح، ܝܥܢܝ ܐܝܬ ܐܢܫ̈ܐ ܡܗܝܪ̈ܐ موجودين ܓܘ ܫܘܩܐ، ܡܢ ܗܕܟ ܟܐ ܦܝܫܝ ܛܠܝܒܐ ܥܠܝܗܝ ܘܐܢܝ ܦܝܫܝ ܒܛܝܠܐ ܡܢ ܦܘܠܚܢܐ. ܐܟܐ ܐܝܬܠܢ ܥܠܠ، ܗܘܐ ܐܗܐ ܐܣܟܝܡܐ، ܐܝܢܝ ܐܣܟܝܡܐ؟ ܒܛܝܠܘܬܐ ܗܝܟܠܝܬܐ، ܒܟܬܒܚ ܥܠܠ، ܗܘܝܐ ܒܛܝܠܘܬܐ ܗܝܟܠܝܬܐ، ܡܢ ܒܛܝܠܘܬܐ ܝܬܝܪ ܓܠܝܬܐ ܒܐܘܚܕܢܘܬܐ ܡܬܢܘܝܢܐ. ܝܥܢܝ أكثر ܗܘܝܐ منتشرة ܓܘ الدول النامية. ܐܡܝܪܢ، ܒܣܒܒ ܐܝܬ ܫܦܝܥܐ ܓܘ ܐܝܕܬ̈ܐ ܦܠܘܚܝ̈ܐ ܓܘ ܐܡܢܝ̈ܐ ܒܡܐ ܕܠܐ ܠܚܡ ܥܡ ܒܥܝܬܐ ܕܫܘܩܐ، ܘܟܕ ܬܪܨ ܠܗ ܐܗܐ ܒܛܝܠܘܬܐ ܒܥܠܬܐ ܕܠܐ ܦܪܝܬܐ ܕܣܛܘܟܣ̈ܐ ܕܬܦܪܝܬܐ ܐܚܪ̈ܢܐ ܐܠܨܝܐ ܠܥܡܠܝܬܐ ܕܬܦܪܝܬܐ. ܩܝܐ ܗܘܝܐ أكثر شي ܓܘ دول النامية ܕܐܡܪܚ ܠܗ، ܐܝܬ فائض من الأيدي العاملة غير الفنية. ܒܡܐ ܕܠܐ ܠܚܡ ܥܡ ܒܥܝܬܐ ܕܫܘܩܐ، ܒܥܝܬܐ ܕܫܘܩܐ ܟܐ ܒܥܝ ܐܢܫ̈ܐ ܐܡܢܝ̈ܐ. ܦܐ ܓܘ دول نامية ܗܘܝ أكثر شي غير فنيين، ܟܕ ܬܪܨ ܠܗ ܐܗܐ ܒܛܝܠܘܬܐ ܒܥܠܬܐ ܕܠܐ ܦܪܝܬܐ ܕܣܛܘܟܣ̈ܐ ܕܬܦܪܝܬܐ ܐܚܪ̈ܢܐ. عدم وجود عناصر طلب ܐܚܪܬܐ ܕܐܡܪܚ ܠܗ، أو عناصر الإنتاج الضرورية ܠܥܡܠܝܬܐ ܬܦܪܝܬܢܝܬܐ. ܐܟܐ ܐܝܬܠܢ ܡܐ ܝܠܗ ܒܘܥܕܐ ܕܐܣܪܐ ܒܝܗ ܒܛܝܠܘܬܐ ܗܝܟܠܝܬܐ. ܬܪܝ ܒܘܥܕ̈ܐ، ܟܐ ܐܣܪܐ ܒܝܗܝ ܐܘ ܐܟܐ ܕܝܘܚ ܫܩܠܐ ܕܐܗܐ ܒܛܝܠܘܬܐ ܗܝܟܠܝܬܐ. ܒܘܥܕܐ ܩܕܡܝܐ ܠܐ ܫܘܝܘܬܐ ܒܝܢ ܡܨܝܬܐ ܕܒܛܝܠ̈ܐ ܘܒܚܐܪܘܬܝܗܝ ܘܒܝܢ ܒܥܝܬܐ ܕܫܕܬ̈ܐ ܣܦܝܩ̈ܐ. ܠܝܬ تساوي بين قدرة العاطلين عن العمل ܘܒܝܢ ܒܥܝܬܐ ܕܫܕܬ̈ܐ ܣܦܝܩ̈ܐ وبين الطلب على الوظائف الفارغة ܕܐܡܪܚ ܠܗ، أو الموجودة، يعني وظائف الفارغة، الشاغرة يعني. ܠܐ ܫܘܝܘܬܐ ܓܘܓܪܦܝܬܐ ܒܝܢ ܫܘܦܢ̈ܐ ܕܫܕܬ̈ܐ ܣܦܝܩ̈ܐ ܘܫܘܦܢ̈ܐ ܕܒܘܨܝܐ ܥܠܝܗܝ. ܠܝܬܢ تساوي جغرافي ܕܐܡܪܚ ܠܗ بين مواقع الوظائف الشاغرة ومواقع البحث ܐܠܗ. ܠܝܬܢ تعادل ܒܝܢܬܝܗܝ. ܒܐܙܚ ܠܐܟܐ ܬܠܝܬܝܐ ܕܝܠܗ ܒܛܝܠܘܬܐ ܕܘܪܬܢܝܬܐ، البطالة الدورية. ܫܝܪܐ ܡܝܕܥܬܐ ܕܝܗ ܡܢ ܐܟܐ، ܓܠܐ ܠܗ ܒܐܝܟܢܝܘܬܐ ܕܟܡܝܫܘܬܐ ܐܘ ܩܘܦܣܐ. ܟܐ ܕܗܪܐ ܐܝܡܢ؟ ܓܘ ܬܪܝ حالات، الانكماش والركود. ܐܗܐ ܒܥܕܢܐ ܕܒܨܪܐ ܒܥܝܬܐ ܟܠܢܝܐ ܥܠ ܬܓܪ̈ܬܐ ܘܟܡܫܝܬ̈ܐ. ܐܝܓܗ ܕܡܩܠܠ طلب الكلي على السلع والخدمات. ܩܝܡܝ ܡܪ̈ܘܬܐ ܕܦܘܠܚܢܐ ܒܫܪܝܬܐ ܕܣܗܡܐ ܡܢ ܦܠܘܚܐ. ܝܥܢܝ ܝܗܒܐ ܠܗ تسريح، ܝܐܡܪܐ ܣܘܡܘ ܠܒܝܬܐ، ܠܐ ܓܗ ܐܚܢܢ ܩܪܚ ܠܘܟܘܢ. ܠܐ ܗܘܐ طلب الإنتاج، فܡܩܠܠ ܠܗ ܐܒܘ المعمل إنتاج ܕܝܗ، ܡܐ ܝܐܡܪ ܬܐ عمال ܕܝܗ، ܠܐ ܒܫ بعد ܝܡܨܐ دافع رواتب ܘܐܢܝ ܠܐ ܥܒܕܐ إنتاج، فܝܐܡܪ ܣܘܡܘ ܠܒܝܬܐ إلى إشعار آخر ܡܐܟ ܕܝܐܡܪܚ. فأكيد ܐܢܐ ܦܝܫܝ ܒܛܝܠܐ، ܦܝܫܝ ܒܛܝܠܐ. زين. ܐܟܐ ܒܬܪ ܕܝܗ ܐܝܬܠܢ ܥܠܠ، ܝܨܦܝ ܐܩܢܘܡܝ̈ܐ ܘܡܬܘܢ̈ܐ ܕܣܝܣܘܬܐ ܐܩܢܘܡܝܬܐ ܒܐܗܐ ܐܟܐ ܡܢ ܒܛܝܠܘܬܐ. ܐܢܝ ܒܛܝܠܘܬܐ ܕܘܪܬܢܝܬܐ ܝܥܒܕܝ اهتمام ܐܒܗ. ܩܝ ܠܩܢܛܝܘܬܐ، الخطورة ܕܝܗ ܕܐܡܪܚ ܠܗ، ܡܓܪܒܢܐ ܢܛܪܬܐ ܥܠ ܠܐ ܟܝܦܬܐ ܕܫܘܝܐ ܕܬܦܪܝܬܐ ܥܡ ܫܪܪܬܐ ܕܫܘܝܐ ܠܚܝܡܐ ܚܘܦܛܐ ܐܩܢܘܡܝܐ. عدم انخفاض، ܝܥܢܝ ܝܥܒܕܝ توصية دائما بعدم انخفاض الإنتاج، ܡܐ ܕܒܥܒܕ ܠܐ ܓܠܝܬܐ ܕܐܗܐ ܐܟܐ ܡܢ ܒܛܝܠܘܬܐ ܒܨܪܬܐ ܡܢ ܚܪܝܦܘܬܐ. ܝܥܢܝ ܐܢܐ ܠܡܢ ܠܐ ܒܒܨܪܢ إنتاج، أكيد ܠܐ ܗܘܐ ܠܝ ܐܝ ܒܛܝܠܘܬܐ، لأن عمال ܗܘܠܗ موجودين ܗܘܠܗ ܦܠܚܐ. ܐܢܐ ܩܝܡ ܥܒܕ ܠܗ تسريح، ܩܝܡ ܫܕܘܪ ܠܗ ܠܒܝܬܐ، لأنه ܡܒܨܘܪ ܠܝ إنتاج. فܡܢܝܢܐ ܕܦܠܚ̈ܐ ܟܣܠܝ ܒܗܘܐ ܙܘܕܢܐ ܐܠܝ، ܡܒܛܠܢܐ، فܦܝܫܐ ܒܛܝܠܘܬܐ ܕܘܪܬܢܝܬܐ. ܐܟܐ ܪܒܝܥܝܐ ܝܠܗ ܒܛܝܠܘܬܐ ܐܩܡܝܬܐ، البطالة الموسمية ܕܩܪܚ ܠܗ. البطالة الموسمية. البطالة الموسمية. ܬܪܨܐ ܒܥܠܬܐ ܕܒܘܨܪܐ ܕܒܥܝܬܐ ܥܠ ܦܠܘܚܐ ܐܘ ܒܣܘܟܠܐ ܐܚܪܢܐ، ܐܝܡܢ ܝܠܗ ܬܪܨܐ؟ قلة الطلب على العمال، ܙܝܕܬܐ ܕܓܠܚܐ ܕܦܘܠܚܢܐ ܓܘ ܐܩܡܐ ܡܬܚܒܐ، ܙܝܕܬܐ، ܝܥܢܝ زيادة الطلب على العمال في فصل محدد، ܡܢ ܗܕܟ ܝܠܗ ܫܡܐ ܕܐܩܡܝܬܐ، ܘܒܨܪ ܓܘ ܐܩܡܐ ܐܚܪܢܐ. ܘܒܪܝܐ ܕܗܘܐ ܐܩܡܐ ܡܘܙܓܝܐ ܐܘ ܐܩܡܐ ܟܢܘܫܝܝܐ، ܟܕ ممكن ܗܘܝ مناخية أو اجتماعية. ܟܕ ܒܛܠܝ ܪܒܐ ܡܢ ܦܠܘܚܐ ܓܘ ܣܗܡܐ ܡܢ ܫܢܬܐ. ܪܒܐ ܡܢ عمال ܟܐ ܒܛܠܝ ܓܘ ܚܕ فترة، قسم من السنة، ܐܝܟ ܣܬܘܐ، ܐܝܟ ܦܠܘܚܐ ܕܒܢܝܢܐ. مثلا ܓܘ ܣܬܘܐ ܡܩܠܠ البناء، فرܒܐ ܡܢ ܦܠܘܚܐ ܕبناء، الأكثر ܐܢܫ̈ܐ ܕܟܐ ܒܢܝ ܓܘ ܣܬܘܐ ܠܐ ܒܢܝ ܣܒܒ ܡܛܪܬܐ ܝܠܗ ܘجو ܠܐ ܝܠܗ مناسب ܬܐ بناء. فرܒܐ ܡܢ ܦܠܘܚܐ ܕܒܢܝܢܐ ܟܐ ܦܝܫܝ ܒܛܝܠܐ ܓܘ ܐܩܡܐ ܕܣܬܘܐ. ܐܦ ܦܠܘܚܐ ܕܕܝܪܘܬܐ ܦܠܚܝ ܒܐܩܡܐ ܠܚܝܡܐ ܠܕܝܪܘܬܐ. ܐܝܬܠܢ مثلا عمال السياحة ܟܐ ܦܠܚܝ مثلا بأوقات ܠܚܝܡܐ، ܐܘ ܐܢ زراعة ܒܥܕܢܐ ܠܚܝܡܐ ܠزراعة، حسب. فܟܠ ܚܕ ܟܐ ܦܠܚ حسب ܐܩܡܐ ܕܝܗ، ܡܢ ܗܕܟ ܟܐ ܩܪܚ ܠܗ ܒܛܝܠܘܬܐ ܐܩܡܝܬܐ. ܝܥܢܝ ܐܣܝܪܬܐ ܒܐܩܡܐ معين، ܓܘ ܐܩܡܐ معين ܐܝܬ ܫܘܠܐ، ܟܐ ܚܠܨ ܐܘ ܐܩܡܐ، ܟܐ ܚܠܨ ܡܢ ܕܝܗ ܫܘܠܐ. ܡܢ ܗܕܟ ܟܐ ܩܪܚ ܠܗ ܫܡܐ ܕܝܗ ܒܛܝܠܘܬܐ ܐܩܡܝܬܐ. ܐܟܐ ܐܝܬܠܢ ܥܠܠ ܦܪܣܐ ܐܗܐ ܒܛܝܠܘܬܐ ܒܐܘܚܕܢ̈ܐ ܡܬܪܘܝܢ̈ܐ ܚܝܨܐ ܕܫܟܝܢܐ. الكثافة، ܐܝܬܠܗ كثافة سكانية عالية. دول النامية ܐܝܬܠܗ ܫܟܝܢܐ ܪܒܐ. ܐܝܢܝ ܕܬܟܠܝ ܒܕܪܓܐ ܓܘܪܬܐ ܥܠ ܚܘܦܛܐ ܙܪܘܥܬܢܝܐ، ܐܝܬܠܗ علاقة بالنشاط الاقتصادي. ܦܘܢܝܐ ܕܠܐ ܒܥܝ ܫܒܘܩ ܡܢ ܟܘܝܠܐ ܒܨܘܪܐ ܡܢ ܪܫܡܠܐ ܘܟܘܝܠܐ ܡܬܚܒܐ ܡܢ ܫܘܝܐ ܐܡܢܝܐ، قلة رأس المال والمستوى الفني، ܠܐܗܐ ܟܕ ܙܝܕܬܐ ܕܦܠܘܚܐ ܒܐܗܐ قطاع ܗܦܟ ܐܕܫܐ ܡܢ ܒܛܝܠܘܬܐ ܐܩܡܝܬܐ ܒܥܠܬܐ ܕܟܝܢܘܬܐ ܕܚܘܦܛܐ ܙܪܘܥܬܢܝܐ. زيادة عدد العمال ܕܐܡܪܚ ܠܗ ܓܘ ܕܐܘܐ فصل، ܓܠܐ ܠܝ ܐܗܐ ܒܛܝܠܘܬܐ. ܟܕ ܙܝܕܬܐ ܒܥܝܬܐ ܥܠ ܦܠܘܚܐ ܒܐܩܡܐ ܙܪܘܥܬܢܝܐ ܘܚܨܕܬܐ ܒܝܢ ܐܢܐ ܬܪܝܢ ܡܬܚ̈ܐ ܗܘܐ ܣܗܡܐ ܡܢ ܦܠܘܚܐ ܒܐܝܟܢܝܘܬܐ ܕܒܛܝܠܘܬܐ. بين الزراعة والحصاد ܝܗܘܚ ܣܢܝܩܐ العمال. ܓܘ فترة، ܓܘ فصل الزراعة وفصل الحصاد. ܒܝܢ ܐܢܐ ܬܪܝܢ ܡܬܚ̈ܐ ܗܘܐ ܣܗܡܐ ܡܢ ܦܠܘܚܐ ܒܐܝܟܢܝܘܬܐ ܕܒܛܝܠܘܬܐ. ܝܥܢܝ ܙܪܥ ܠܢ ܚܛܐ ܐܚܢܢ ܣܢܩ ܠܢ ܦܠܘܚܐ. ܚܠܨ ܠܗ ܗܝ ܒܣܦܪܐ ܚܨܕܬܐ. ܒܛܠܚ ܠܗ ܐܢܐ ܒܗܘܝ ܒܛܝܠܐ. ܓܘ ܥܕܢܐ ܕܚܨܕܬܐ ܒܬ ܐܬܝܚ ܓܗܐ ܐܚܪܬܐ. ܒܬܪ ܚܨܕܬܐ ܒܗܘܝ ܒܛܝܠܐ ܗܠ موسم ܐܚܪܢܐ. ܕܐܗܐ ܡܢ ܗܕܟ ܚܙܐ ܠܢ إنه ܓܘ دول النامية، خاصة قطاع الزراعي، لأنه قطاع الزراعي ܝܠܗ معتمد ܥܠ ܬܪܝ ܥܕܢ̈ܐ. ܥܕܢܐ ܕܙܪܥܚ ܘܥܕܢܐ ܕܚܨܕܚ. ܝܥܢܝ فترة الزراعة وفترة الحصاد. فمن ܗܕܟ ܟܐ ܩܪܚ ܠܗ ܐܩܡܝܬܐ ܠܐܢ ܝܠܗ ܐܣܝܪܬܐ ܒܐܩܡܐ ܡܬܚܡܐ. ܐܕܫܐ ܐܚܪܢܐ ܐܝܬܠܢ ܒܛܝܠܘܬܐ ܓܘܒܝܝܬܐ، الاختيارية. ܚܒܫܐ ܐܗܐ ܒܛܝܠܐ ܡܬܘ ܡܨܝܢܐ ܥܠ ܦܘܠܚܢܐ، ܐܠܐ ܐܢ ܕܠܐ ܒܥܝ ܕܦܠܚܝ. ܝܡܨܝ ܦܠܚܝ، لكن ܐܢܝ ܠܝܬ ܠܗ رغبة ܕܦܠܚܝ. ܛܠܗ ܢܝܬܐ ܕܐܓܪ̈ܐ ܦܪ̈ܝܣܐ. ܫܒܘܩ ܡܢ ܐܝܬܘܬܐ ܕܫܬܬ̈ܐ ܣܦܝܩ̈ܐ ܐܠܝܗܝ. ܝܥܢܝ ܝܡܨܝ ܦܠܚܝ، لكن ܠܐ ܒܥܝ ܕܦܠܚܝ ܒܛܠܗ ܢܝܬܐ، ܝܥܢܝ ܐܝܬ ܫܘܠܢ̈ܐ فارغ محتاجة ܐܠܝܗܝ، لكن ܐܢܝ ܠܐ ܩܒܠܝ ܕܦܠܚܝ، ܒܐܡܪܝ ܐܓܪܐ ܒܨܘܪܐ ܝܠܗ، ܟܐ ܒܥܝ ܐܓܪܐ ܒܘܫ ܪܒܐ. ܝܥܢܝ ܠܐ ܩܒܠܝ ܕܦܠܚܝ بالأسعار السائدة ܕܐܡܪܚ ܠܗ ܐܓܪ̈ܐ ܦܪ̈ܝܣܐ. مع العلم ܐܝܬܢ وظائف، ܐܝܬ ܫܘܠܢ̈ܐ، ܐܠܐ ܐܢܝ ܠܐ ܩܒܠܝ ܒܗܘ ܐܓܪܐ، ܐܠܐ ܗܘܐ ܐܓܪܐ ܒܘܫ ܪܘܡܢܐ. ܛܘܦܣܐ ܥܠ ܒܛܝܠܘܬܐ ܓܘܒܝܝܬܐ، ܐܟܝ ܡܨܚ ܟܬܒܚ ܛܘܦܣܐ ܡܢܗܪ ܥܠ ܛܘܦܣܐ ܥܠ ܒܛܝܠܘܬܐ ܓܘܒܝܝܬܐ. ܐܝܟ ܥܬܝܪ̈ܐ ܐܝܢܝ ܕܠܐ ܩܒܠܝ ܦܘܠܚܢܐ ܒܛܠܢܝܬܐ ܕܐܓܪ̈ܐ ܡܛܝܒ̈ܐ. ܕܠܐ ܩܒܠܝ ܐܟܐ، ܟܬܒܚ ܕܠܐ. ܕܐܟܝ تضيفوا ܠܗ، ܠܡܕ ܐܠܦ، ܠܡܕ ܐܠܦ. ܐܝܬܢ أغنياء ܙܢܓܝܢ، ܐܢܫ̈ܐ ܙܢܓܝܢ ܠܐ ܩܒܠܝ ܕܦܠܚܝ ܒܛܠܢܝܬܐ ܕܐܓܪ̈ܐ ܡܛܝܒ̈ܐ ܘܚܕܟܡܐ ܚܕܘܪ̈ܐ. ܘܐܝܬܠܢ ܛܘܦܣܐ ܐܚܪܢܐ ܝܠܗ ܚܕܟܡܐ ܚܕܘܪ̈ܐ، المتسولين، البطالة الاختيارية. ܝܥܢܝ ܠܐ ܦܠܚ، ܒܐܙܠ ܦܐܫ ܓܘܘܝܐ ܒܐܡܪܚ ܠܗ، المتسول. ܘܦܪܨܘܦܐ ܐܢܐ ܫܒܩܝ ܠܗ ܫܕܬܐ ܕܝܗܘܐ ܩܢܝܐ ܡܢܝܗܝ ܥܠ ܐܓܪܐ ܥܠܝܐ ܘܠܐ ܒܥܝ ܒܡܛܝܬܐ ܒܫܬܐ ܛܦܣܢܝ ܒܐܓܪܐ ܒܘܫ ܒܨܘܪܐ ܕܝܠܦ ܠܗ ܥܠܗ ܡܢ ܐܓܪܐ ܪܡܢܐ. ܐܘܐ ܛܘܦܣܐ ܐܚܪܢܐ، ܚܕܟܡܐ ܦܠܚܝ ܗܘܘ ܒܐܓܪܐ ܪܘܡܢܐ، ܡܒܛܠ ܠܗ ܡܢ ܫܘܠܝܗܝ. ܒܚܙܝ ܫܬܐ ܚܕܬܐ ܒܣ ܠܐ ܦܠܚܝ ܠܗ، ܝܠܦ ܠܗ ܐܓܪܐ ܪܘܡܢܐ، ܩܝ ܫܬܐ ܚܕܬܐ ܒܐܓܪܐ ܕܝܗ ܒܗܘܐ ܒܘܫ ܒܨܘܪܐ، ܦܠܐ ܦܠܚܝ ܠܗ ܕܝܗ ܣܒܒ ܝܠܦ ܠܗ ܠܐܓܪܐ ܪܡܢܐ. ܐܠܐ ܐܗܐ ܫܡܐ ܒܛܠܘܬܐ ܠܐ ܥܒܕ ܒܚܘܫܒܢܐ ܕܚܝܠܐ ܕܦܘܠܚܢܐ، ܠܐ ܝܥܒܪ ܓܘ قوة العمل. ܣܒܒ ܐܢܝ ܠܐ ܒܥܝ ܦܠܚܝ. ܠܐ ܝܥܒܪ ܓܘ قوة العمل. ܩܝ ܐܢܝ ܝܡܨܝ ܦܠܚܝ، ܒܣ ܩܝ ܠܐ ܝܥܒܪ؟ ܐܚܢܝ ܐܡܝܪܢ لازم ܗܘܐ ܠܗ ܒܥܝܬܐ، لازم ܗܘܐ ܠܗ رغبة ܥܠ ܦܠܚܐ ܕܥܒܪ ܓܘ ܚܝܠܐ ܕܦܘܠܚܢܐ. ܡܢ ܗܕܟ ܠܐ ܝܥܒܪ ܐܘܐ ܐܕܫܐ ܓܘ ܚܝܠܐ ܕܦܘܠܚܢܐ ܣܒܒ ܠܐ ܒܥܝ. ܝܡܨܝ ܥܠ ܦܘܠܚܢܐ ܐܠܐ ܠܐ ܒܥܝ. ܒܣ ܐܡܝܪܢ ܠܐ ܒܥܝ، ܝܥܢܝ ܠܐ ܒܘܫ ܥܒܪ بعد ܓܘ ܚܝܠܐ ܕܦܘܠܚܢܐ. ܐܕܫܐ ܐܚܪܢܐ ܬܪܝܢܐ ܐܝܬܠܢ ܒܛܝܠܘܬܐ ܣܘܕܪܝܬܐ، بين قوسين ܒܕܪܚ ܠܗ مقنعܬܐ، البطالة المقنعة. ܝܠܗ من البطالات الموجودة ܓܘ دول النامية ܪܒܐ، ܘܚܕ ܡܢܗ ܐܬܪܢ عراق. موجودة ܝܠܗ ܐܝ ܒܛܝܠܘܬܐ ܪܒܐ ܡܢ ܕܝܗ. ܩܕܡ ܡܐ ܕܐܬܚ ܠتعريف ܕܝܗ ܐܝܬܠܢ سؤال. ܠܡܐ ܦܝܫܐ ܩܪܝܬܐ ܥܠܗ ܣܘܕܪܝܬܐ ܐܘ ܛܫܝܬܐ ܐܘ مقنعܬܐ؟ المقنعة أو المخفية. ܣܒܒ ܠܐ ܝܠܗ ܚܙܝܬܐ، ܘܝܠܗ ܕܐܕܫܢܐ ܦܠܘܚܐ ܕܦܠܚܝ ܒܬܦܪܝܬܐ ܟܘܦܬܐ ܐܘ ܦܠܚܝ ܒܬܦܪܝܬܐ ܣܚܝܬܐ ܕܫܘܝܐ ܨܝܦܪ. ܩܝ ܠܐ ܝܠܗ ܚܙܝܬܐ؟ ܐܚܢܢ ܚܙܝܐ ܝܠܗ ܠܗ ܦܠܚܐ، ܒܣ ܟܘ إنتاج ܠܝܬ ܠܗ. إنتاج ܕܝܗ ܝܠܗ، إنتاج حدي ܕܝܗ ܫܘܐ ܨܝܦܪ، صفر. ܕܪܚ ܠܗ فراغ ܐܝ ܓܘ ܒܛܝܠܘܬܐ مقنعܬܐ، ܬܦܪܝܬܐ ܣܚܝܬܐ ܕܝܗ ܗܘܝܐ ܨܝܦܪ. فمن ܗܕܟ ܠܐ ܚܙܚ ܠܗ، مخفية، ܩܝ ܠܐ ܚܙܚ ܠܗ؟ ܘܚܙܝܐ ܝܠܗ ܦܠܚܐ ܐܢܝ. ܘܠܐ ܦܠܚܐ موجودين ܝܠܗ، ܒܣ ܟܘ إنتاجية ܠܝܬ ܠܗ. ܡܢ ܗܕܟ ܩܪܚ ܠܗ مقنعܬܐ ܐܘ ܣܘܕܪܬܐ ܐܘ ܛܫܝܬܐ ܐܘ المخفية. ܕܒܐܬܚ ܠܡܝܕܥܬܐ ܕܝܗ، ܡܫܪܝܐ ܠܐܟܐ، ܡܢ ܪܙܐ ܬܠܝܬܝܐ، ܐܝܬ ܐܝܟܐ ܕܦܠܚܝ ܦܪ̈ܨܘܦܐ ܒܘܫ ܒܨܘܪܐ ܡܢ ܬܘܩܦܐ ܬܦܪܝܬܢܝܐ. ܦܠܚܝ أشخاص أقل من القوة الإنتاجية أو الطاقة الإنتاجية ܕܐܡܪܚ ܠܗ. ܚܫܝܒܐ ܐܠܗ ܐܘ ܒܟܢܬ ܐܝܬܘܬܐ ܡܪܝܙܬܐ ܕܦܠܘܚ ܒܚܕܟܡܐ ܡܪܗܛܠܐ ܕܠܐ ܣܕܪ ܥܠ ܐܝܬܘܬܝܗܝ ܡܦܪܝܢܐ ܨܦܝܐ ܐܘ ܙܘܕܢܐ. ܝܥܢܝ ܡܥܝܢܚ ܚܕܟܡܐ عمال، ܡܦܠܚܚ عمال، ܠܐ مستفيدܚ من عدد العمال الزائد، ܠܐ ܗܘܝ ܠܝ ܬܦܪܝܬܐ ܙܘܕܢܬܐ. ܘܒܪܝܐ ܣܕܪ ܥܠܝܗܝ ܫܬܬܝܗܝ. ܠܐ ܡܐܬܪܐ ܝܥܢܝ ܓܘ توظيف ܕܝܗܝ. ܒܐܬܚ بعدين، ܠܐܢ ܢܘܚܙܐ ܒܕܪܚ ܫܘܐܠܐ ܡܐ ܝܠܗܝ ܦܠܛܐ ܕܒܛܝܠܘܬܐ مقنعܬܐ ܐܘ ܣܘܕܪܝܬܐ ܐܘ ܛܫܝܬܐ. ܡܐ ܝܠܗܝ نتائج البطالة المقنعة. ܐܝܬܠܢ ܢܘܚܙܐ، ܬܪܝ ܢܘܚܙܐ. ܦܝܫܝ ܨܪܝܦܐ ܠܦܪ̈ܨܘܦܐ ܐܢܝ ܕܦܠܚܝ ܐܠܐ ܠܐ ܒܟܡܝܠܘܬܐ ܕܬܘܩܦܝܗܝ. ܝܥܢܝ ܨܪܦܝ، لكن ܐܢ طاقة ܕܝܗ، الإنتاج ܕܝܗ ܠܐ ܗܘܝܐ كاملة. ܐܘ ܦܠܚܝ ܓܘ ܦܘܠܚܢܐ ܬܦܪܝܬܝܐ ܓܘܝܐ ܒܘܫ ܒܨܘܪܐ ܝܗܘܐ ܡܢ ܡܐ ܕܝܗܘܐ ܥܠܗ ܓܘ ܦܘܠܚܢܐ ܐܚܪܢܐ. ܝܥܢܝ إنتاج ܕܝܗ أقل ܗܘܝܐ ܡܢ ܡܐ ܕܗܘܐ ܓܘ ܦܘܠܚܢܐ ܐܚܪܢܐ. ܦܝܫܝ ܨܪܝܦܐ ܠܦܪ̈ܨܘܦܐ ܐܢܝ ܕܦܠܚܝ ܓܘ ܦܘܠܚܢܐ ܗܘ ܓܘ ܬܦܪܝܬܐ ܣܚܝܢܝܬܐ ܠܦܘܠܚܢܐ ܟܘܦܐ ܪܒܐ ܐܘ ܠܝܬ. ܝܗܘܐ ܪܒܐ منخفض إنتاج ܕܝܗ، ܘܨܪܦܚ ܐܠܝܗܝ مع العلم رواتب. ܘܒܪܝ ܕܗܘܝܐ ܡܪܝܡܢܬܐ، في بعض الأحيان ܦܝܫܐ سالب، ܘܐܗܐ ܣܘܟܠܐ ܝܠܗ ܝܬܝܪ ܦܪܣܬܐ، أكثر سائدة، ܦܐܫ سالب، ܝܥܢܝ ܦܐܫ علة على الدولة، ܦܐܫ علة على صاحب المعمل وهكذا. ܥܠܠ ܓܠܝܐ ܐܗܐ ܒܛܝܠܘܬܐ ܓܘ ܓܓܠܐ ܙܪܘܥܬܢܝܐ ܟܠܣܝܟܝܐ ܐܘ ܫܕܬܐ ܫܘܠܛܢܝܐ. ܐܝܟܐ ܓܠܐ ܡܐܟ ܕܐܡܪܢ موجود ܝܠܗ ܓܘ ܐܬܪܢ ܕعراق ܐܘܐ نوع من البطالة. ܐܝܟܐ ܓܠܐ؟ ܓܘ مجال الزراعي الكلاسيكي ܘܓܘ مجال الحكومي. ܕܪܚ ܠܗ فراغات ܐܢܐ. ܓܓܠܐ ܙܪܘܥܬܢܝܐ ܐܘ ܫܕܬܐ ܫܘܠܛܢܝܐ. ܦܘܢܝܐ، ܘܥܠܠ ܐܡܣܚ ܐܡܪܚ ܠܗ ܐܘܐ ܓܠܝܐ ܐܗܐ ܒܛܝܠܘܬܐ، ܝܥܢܝ ܒܛܝܠܘܬܐ ܡܩܘܢܥܬܐ. ܓܘ ܓܓܠܐ ܙܪܘܥܬܢܝܐ ܟܠܣܝܟܝܐ ܘܫܕܬܐ ܫܘܠܛܢܝܐ. ܦܘܢܝܐ ܒܬ ܐܬܐ ܠܐܟܐ، ܒܬ ܐܬܐ ܡܢ ܠܐܟܐ. ܟܕ ܗܘܐ ܡܢܝܢܐ ܕܦܠܘܚ̈ܐ ܐܝܢܐ ܕܦܠܚܝ ܗܘܘ ܒܚܕܐ ܚܕܝܘܬܐ ܬܦܪܝܬܐ ܝܬܝܪ ܡܢ ܡܐ ܕܗܘܐ ܠܗ ܒܣܘܟܠܐ، عدد العمال ܝܠܗ أكثر من ܡܐ ܕܡܚܬܓܚ ܐܠܗ ܕܝܗ، ܐܘ ما يجب. ܣܘܟܠܐ ܡܙܪܥܬܐ ܡܨܐ ܩܝܡ ܨܘܒܬܐ ܬܪܝ ܦܠܘܚ̈ܐ، ܚܙܚ ܐܢܝ ܦܠܚ̈ܐ ܐܝܢܐ ܓܘܗ ܚܡܫܐ ܝܠܗ. ܝܥܢܝ مثلا ܚܕ مزرعة، ܬܪܝ ܡܨܝ ܡܓܘܓܝ ܠܗ ܫܘܠܐ، بينما ܒܚܙܚ ܚܡܫܐ ܦܠܚ̈ܐ ܓܘܗ ܕܝܗ. ܝܥܢܝ نفس الإنتاجية ܐܝܐ ܒܝܗܒܐ ܐܢ ܦܠܚ ܠܗ ܬܪܝ ܘܐܢ ܦܠܚ ܠܗ، فܐܢ ܬܠܬܐ ܒܗܘܝ ܙܘܕܢ̈ܐ، ܒܗܘܝ ܓܘ ܒܛܝܠܘܬܐ ܡܩܢܥܬܐ ܕܩܪܚ ܠܗ. ܝܥܢܝ ܥܒܪܝ ܓܘ ܒܛܝܠܘܬܐ ܡܩܢܥܬܐ. ܐܝܬܠܢ ܠܐܟܐ ܛܘܦܣ̈ܐ ܥܠ ܒܛܝܠܘܬܐ ܣܘܕܪܝܬܐ. ܕܪܚ ܠܐܟܐ ܚܕܟܡܐ ܡܢܗܪ ܥܠ ܛܘܦܣ̈ܐ ܓܘ ܒܛܝܠܘܬܐ ܣܘܕܪܝܬܐ ܐܘ ܡܩܢܥܬܐ. ܛܘܦܣܐ ܩܕܡܝܐ ܡܫܪܐ ܡܐܟܐ ܘܐܗܐ ܪܒܐ ܓܘ ܝܠܗ ܓܘ ܡܙܪܥܝܬܐ ܟܠܣܝܟܝܐ، ܟܕ ܒܪܝܐ ܕܗܘܝܐ ܚܕܐ ܒܝܬܘܬܐ ܬܪܝܨܬܐ ܡܢ 10 ܦܪ̈ܨܘܦܐ، ܚܕ أسرة، ܚܕ عائلة، ܐܝܒܗ 10 أشخاص. ܡܢܝܗܝ ܐܪܒܥܐ ܡܨܝܢ̈ܐ ܥܠ ܦܘܠܚܢܐ ܦܠܚܝ ܒܐܪܥܝܗܝ ܚܕܟܡܐ ܝܘܡܝ̈ܐ ܒܫܢܬܐ، ܐܢ ܦܝܫܠܗ ܚܫܝܒܐ ܫܥܬܐ ܕܦܘܠܚܢܐ ܡܒܝܢ ܕܚܕ ܦܠܘܚܝܐ، ܐܢ ܦܠܚ ܠܗ ܡܐ ܕܡܨܥ 8 ܫܥܬ̈ܐ ܝܘܡܝ̈ܐ، ܒܙܝܕ ܐܘ ܫܘܐ ܫܥܬܐ ܕܦܘܠܚܢܝܗܝ. ܝܥܢܝ، ܡܝܠܗ ܒܐܡܪܐ ܠܝ، ܚܕ ܡܙܪܥܬܐ ܟܠܣܝܟܝܬܐ ܗܘܐ ܚܕ أسرة مثلا متكونة من 10 أشخاص، ܐܪܒܥܐ ܡܨܝܢ̈ܐ ܥܠ ܦܘܠܚܢܐ ܦܠܚܝ ܒܐܪܥܝܗܝ ܚܕܟܡܐ ܝܘܡܢ̈ܐ ܒܫܢܬܐ، ܐܢ ܦܝܫܠܗ ܚܫܝܒܐ ܫܥܬܐ ܕܦܘܠܚܢܐ ܡܒܝܢ ܕܚܕ ܦܘܠܚܢܐ، ܐܢ ܦܠܚ ܠܗ ܡܐ ܕܡܨܥ 8 ܫܥܬ̈ܐ ܝܘܡܐܝܬ، ܒܙܝܕ ܐܘ ܫܘܐ ܫܥܬܐ ܕܦܘܠܚܢܝܗܝ. ܚܕ ܡܢ ܕܐܢ ܐܪܒܥܐ ܐܢ ܦܠܚ ܠܗ 8 ساعات باليوم، اللي ܕܝܠܗ معدل رسمي ܕأمم المتحدة ܕܐܡܪܚ ܠܗ ساعات العمل، يساوي ܕܐܢܐ ܐܪܒܥܐ. إذن ܬܠܬܐ ܙܘܕܢ̈ܐ، ܬܠܬܐ ܡܨܚ ܚܫܒܚ ܠܗ ܓܘ ܒܛܝܠܘܬܐ ܣܘܕܪܝܬܐ ܐܘ ܡܩܢܥܬܐ. ܬܢܢ ܚܕܐ ܓܗܐ ܐܚܪܬܐ، ܚܕ ܡܙܪܥܬܐ ܝܠܘܦ̈ܐ ܦܠܚܝ ܐܪܒܥܐ ܓܘܗ ܕܝܗ، ܐܢ ܚܕ ܡܢܝܗܝ ܦܠܚ ܗܘܐ 8 ساعة باليوم ܕܐܡܪܚ ܠܗ، ܒܫܘܐ ܦܘܠܚܢܐ ܕܐܪܒܥܬܢ، إذن ܬܠܬܐ ܝܠܗ ܓܘ ܒܛܝܠܘܬܐ ܡܩܢܥܬܐ. ܛܘܦܣܐ ܬܪܝܢܐ ܝܠܗ ܒܐܡܪܐ ܠܝ، ܚܕ ܡܢ ܡܟܬܒ̈ܐ ܫܘܠܛܢܝ̈ܐ ܡܬܚܒܐ ܒܪܝܐ ܕܦܠܚܝ ܓܘܗ ܚܡܫܐ ܫܬܢ̈ܐ، خمس موظفين، ܚܕ مكتب ܐܝܒܗ خمس موظفين. ܐܢ ܚܫܒ ܠܢ ܫܥܬܐ ܕܦܘܠܚܢܝܗܝ ܝܘܡܝܐ ܦܝܫܝ ܚܙܝܐ ܫܘܝܐ. ܐܛܘܦܣܐ 16 ܫܥܬ̈ܐ. ܐܢ ܝܗܘܐ ܫܥܬܐ ܕܦܘܠܚܢܐ ܝܘܡܝܐ ܠܫܬܢ̈ܐ ܝܠܗ 8 ܫܥܬ̈ܐ، 8 ساعات باليوم، الرسمي ܕܐܡܪܚ ܠܗ، ܟܕ ܐܗܐ ܡܟܬܒܐ ܐܝܬ ܓܘܗ ܬܠܬܐ ܙܝܕܢ̈ܐ. ܝܥܢܝ ܐܚܢܢ ܒܐܡܪܢ ܠܗ ܐܝܒܗ ܚܡܫܐ، ܟܡܐ ܝܠܗ ܦܠܚܐ ܐܢܝ؟ 16 ساعة باليوم ܗܘܠܗ ܦܠܚܐ. ܘ5 ܫܥܬ̈ܐ، ܚܡܫܐ، ܐܢ ܝܗܘܐ ܫܥܬܐ ܕܦܘܠܚܢܐ ܝܘܡܝܐ ܠܫܬܢ̈ܐ ܝܠܗ 8 ساعة، ܟܕ ܐܗܐ ܡܟܬܒܐ ܐܝܬ ܓܘܗ ܬܠܬܐ ܙܝܕܢ̈ܐ ܘܝܠܗ ܓܘ ܒܛܝܠܘܬܐ ܣܘܕܪܝܬܐ. ܝܥܢܝ ܬܪܝ ܐܢ ܦܠܚܝ ܒ8 ساعات، ܐܢܐ 16 ساعة ܥܒܕ ܠܗ. ܐܢܝ ܚܡܫܐ ܝܠܗ ܦܠܚܐ ܒ16 ساعة. ܝܥܢܝ ܚܡܫܐ ܗܘܠܗ ܥܒܕ ܠܝ إنتاج، ܦܐܫ ܚܙܝܐ ܫܘܝܐ ܗܘܠܗ ܦܠܚܐ ܠܝ ܒ16 ساعة. بينما ܐܢܝ ܬܪܝ لازم ܦܠܚܝ ܒ16 ساعة. إذن ܬܠܬܐ ܓܘܗ ܝܠܗ ܓܘ ܒܛܝܠܘܬܐ ܣܘܕܪܬܐ ܐܘ ܒܛܝܠܘܬܐ ܡܩܢܥܬܐ. ܘܣܒܒ ܦܝܫܐ ܩܪܝܬܐ ܒܣܘܕܪܬܐ ܐܘ ܛܫܝܬܐ، ܣܒܒ ܠܐ ܝܕܝܥܐ ܡܢܝ ܝܠܗ ܐܢܐ ܬܠܬܐ ܒܛܝܠܐ ܡܢ ܦܘܠܚܢܐ، ܣܒܒ ܚܡܫܐ ܦܝܫܝ ܚܫܝܒܐ ܦܠܘܚܐ. ܐܚܢܢ ܚܡܫܐ ܗܘܠܗ ܦܠܚܐ، ܒܣ ܐܝܬܢ ܬܠܬܐ مخفيين، ܠܝܬ ܠܗ ܟܘ إنتاجية. ܠܐ ܝܠܗ ܦܠܚܐ عدل ܡܐܟ ܕܐܡܪܚ، ܟܠ ܐܢܝ ܠܐ ܝܠܗ ܦܠܚܐ عدل، ܒܣ ܐܝܬܢ ܚܡܫܐ، ܬܠܬܐ مخفيين ܝܠܗ ܘܬܪܝ موجودين ܝܠܗ. ܬܪܝ، ܝܥܢܝ ܬܪܝ ܐܢ ܗܘܝ مقابل ܕܐܢ ܚܡܫܐ ܦܬܠܬܐ ܙܘܕܢ̈ܐ ܝܠܗ ܕܐܡܪܚ ܠܗ. ܐܬܚ بعدين ܫܘܦܐ ܕܒܛܝܠܘܬܐ، آثار البطالة، آثار البطالة. ܡܐ ܝܠܗ ܫܘܦܐ ܕܒܛܝܠܘܬܐ؟ ما هي آثار البطالة؟ ܐܝܬܠܢ ܬܠܬܐ ܫܘܦ̈ܐ ܐܝܬܠܢ. ܬܠܬܐ ܫܘܦ̈ܐ. ܡܐ ܝܠܗ ܫܘܦܐ ܕܒܛܝܠܘܬܐ؟ ܩܕܡܝܐ ܫܘܦܐ ܐܩܢܘܡܝܐ، الآثار الاقتصادية. ܦܘܠܚܢܐ ܕܨܘܚܨܝܬ ܬܦܪܝܬܐ، ܘܒܛܠܝܗܝ ܣܘܟܠܐ ܡܚܪܡܬܐ ܕܟܢܘܫܝܐ ܡܢ ܬܦܪܝܢܘܬܝܗܝ. ܚܕ ܝܠܗ ܡܢ ܨܘܚܨܝܬ ܬܦܪܝܬܐ ܐܢܢܩܝܐ ܦܘܠܚܢܐ ܡܐܟ ܕܩܡ ܫܩܠܚ ܠܗ، ܘܒܛܠܬܐ ܝܠܗ ܡܚܪܡܬܐ ܕܟܢܘܫܝܐ ܡܢ ܬܦܪܝܢܘܬܐ، ܝܥܢܝ ܒܚܪܡܚ ܠܗ مجتمع ܡܢ ܚܕ ܡܢ ܨܘܚܨܝܬ ܬܦܪܝܬܐ. ܗܘ ܨܘܚܨܐ ܣܒܒ ܠܐ ܗܝܪ ܒܥܡܠܝܬܐ ܕܬܦܪܝܬܐ، ܟܝܢ ܦܠܘܚܐ ܒܛܝܠܐ ܠܐ ܩܢܝ ܥܠ ܥܠܠܐ ܘܒܗܘ ܡܨܝܬܐ ܥܠ ܢܘܦܩܐ ܗܘܝܐ ܟܘܦܬܐ. ܠܐ ܫܩܠ، ܠܝܬ ܠܗ دخل، فܠܐ ܥܒܕ ܠܝ صرف، فمقلل الاقتصاد بصورة عامة. ܐܡܪܢ آثار اقتصادية. ܐܟܐ ܐܝܬܠܢ ܣܦܘܩܝܐ، ܟܕ ܒܨܪܬܐ ܕܒܥܝܬܐ ܡܥܒܕ ܠܒܨܪܬܐ ܕܬܦܪܝܬܐ، فراغ، ܡܬ ܡܥܒܕ ܠܓܪܘܣܬܐ ܕܒܛܝܠܘܬܐ. ܝܥܢܝ قلة الطلب ܒܕ ܥܒܕ ܠܝ قلة الإنتاج ܘܒܕ ܥܒܕ ܠܝ ܦܪܣܬܐ ܕܒܛܝܠܘܬܐ، ܓܪܘܣܬܐ ܕܒܛܝܠܘܬܐ أو زيادة البطالة. ܐܟܐ ܐܝܬܠܢ ܥܠܠ، ܫܘܦܐ ܕܐܩܢܘܡܝܐ ܠܒܛܝܠܘܬܐ ܥܠ ܒܛܝܠܐ، ܫܘܦܐ ܝܠܗ ܚܕ ܪܫܐ، ܚܕ ܪܫܐ ܒܥܒܕܚ ܠܗ ܘܡܪܝܡܢܐ، مباشر، ܐܝ ܒܕ ܥܒܕܚ ܠܗ ܚܕ ܪܫܐ، وسلبي، آثار البطالة الاقتصادية أكيد ܝܠܗ مباشر وسلبية. ܦܘܢܝܐ ܣܒܒ ܡܥܒܕ ܠܒܨܪܬܐ ܕܥܠܠܝܗܝ، ܐܘ ܒܪܝܐ ܕܡܛܐ ܠܨܝܦܪ. قليل ܝܠܗ دخل ܕܝܗ، ܒܠܟܐ ܗܘܐ صفر، ܝܥܢܝ ܠܝܬ ܟܘ ܡܢܕܝ. ܛܠܢܝܬ ܐܗܐ ܐܝܟܢܝܘܬܐ ܪܚܫܐ ܒܛܝܠܐ ܠܢܘܦܩܐ ܡܬ ܥܒܪܗ ܘܣܢܠܗ، ܡܬ ܡܓܘܡܐ ܠܗ، ܡܬ ܡܛܫܐ ܠܗ. ܘܒܨܪܬܐ ܕܥܠܠܐ ܐܘ ܠܝܬ ܥܠܠܐ ܣܕܪ ܥܠ ܒܨܪܬܐ ܕܫܘܝܐ ܕܢܘܦܩܐ. أكيد ܐܢ ܠܐ ܗܘܐ ܠܝ ܙܘܙ̈ܐ، ܠܐ ܗܘܐ ܠܝ دخل، إنفاق ܕܝܝ ܡܩܠܠܢ ܘصرف ܕܝܝ ܡܩܠܠܢ، ܟܐ ܬܥܒܕ ܒܚܘܠܡܢܐ ܕܦܪܨܘܦܐ، مأثر ܠصحة ܕܝܗ. ܡܬ ܣܕܪ ܥܠ ܒܨܪܬܐ ܕܬܦܪܝܬܝܗܝ. ܕܗܘ ترتب ܐܠܗ ܕܝܗ قلة الإنتاج ܒܐܝܟܢܝܘܬܐ ܕܥܪܬܐ ܠܦܘܠܚܢܐ ܓܗܐ ܐܚܪܝܬܐ. ܐܢ ܕܐܪ ܗܘܐ صحة ܕܝܗ ܠܐ جيدة، فܡܩܠܠܐ ܬܦܪܝܬܐ ܕܝܗ. ܥܠܠ ܠܐ ܓܕܡܝ ܫܘܦܐ ܐܩܢܘܡܝܐ ܥܠ ܒܛܝܠܐ ܡܢ ܦܘܠܚܢܐ ܒܠܚܘܕ ܐܠܐ ܬܥܒܕܝ ܥܠ ܐܩܢܘܡܝܐ ܕܐܘܚܕܢܝܐ. ܐܟܐ ܒܠܚܘܕ ܐܠܐ ܬܥܒܕܝ ܥܠ ܐܩܢܘܡܝܐ ܕܐܘܚܕܢܘܬܐ. ܐܘܚܕܢܘܬܐ ܟܠܗ. ܡܣܚ ܕܪܚ ܠܗ فراغ. ܥܕܚ ܠܗ ܥܠܠ ܬܢܚ ܠܗ ܠܐ ܓܕܡܝ ܫܘܦܐ ܐܩܢܘܡܝܐ ܥܠ ܒܛܝܠܐ ܡܢ ܦܘܠܚܢܐ ܒܠܚܘܕ ܐܠܐ ܬܥܒܕܝ ܥܠ ܐܩܢܘܡܝܐ ܕܐܘܚܕܢܘܬܐ. ܐܝܬܠܗ تأثير على اقتصاد الدولة كله. جواب، ܟܕ ܒܐܝܟܢܝܘܬܐ ܐܝܬܘܬܐ ܕܩܘܦܣܐ ܐܩܢܘܡܝܐ، ܣܘܟܠܐ ܝܠܗ ܕܐܡܪܚ ܠܗ ܐܝܬܘܬܐ ܕܒܛܠܘܬܐ ܕܙܘܥܦܐ ܕܬܦܪܝܬܐ ܘܙܒܢܬܐ ܘܒܨܪܬܐ ܕܡܨܥܬ ܫܘܪܬܚܐ وتقليل الاستثمار. وتقليل الاستثمار. ܐܡܝܪܢ في وجود الركود القومي اقتصادي ܒܗܘܐ قلة الاستثمار. ܘܐܟܐ ܐܝܬܠܢ ܡܝܕܥܬܐ ܠܩܘܦܣܐ ܐܩܢܘܡܝܐ ܣܘܟܠܐ ܝܠܗ ܒܛܠܘܬܐ ܕܙܘܥܦܐ ܕܬܦܪܝܬܐ ܘܙܒܢܬܐ ܘܙܒܢܬܐ ܠܒܨܪܬܐ ܕܡܨܥܬ ܫܘܪܬܚܐ. ܕܐܡܪܚ بطلان حركة الإنتاج وبيع وشراء، ܘܡܩܠܠ ܠܝ الاستثمار. ܡܢ ܡܩܠܠ ܠܗ بيع وشراء؟ ܐܡܝܪܢ ܫܘܪܬܚܐ ܝܠܗ استثمار. ܘܐܟܐ ܐܝܬܠܢ ܣܦܘܩܝܐ، ܣܕܪ ܥܠ ܐܗܐ ܡܢܕܝ ܒܨܪܬܐ ܕܡܨܥܬ ܪܘܝܬܐ، ܕܡܦܪܝܢܐ ܕܘܟܬܢܝܐ ܟܘܢܫܐ ܘܟܠ ܚܕ فراغ ܝܠܗ، ܘܪܘܝܬܐ ܐܩܢܘܡܝܬܐ. ܐܝܬܠܗ علاقة على قلة ܒܨܪܬܐ ܕܡܨܥܬ ܪܘܝܬܐ ܘܪܘܝܬܐ ܐܩܢܘܡܝܬܐ، ܝܥܢܝ قلة معدل النمو والنمو الاقتصادي. ܫܘܦܐ ܬܪܝܢܐ ܒܬܪ ܡܐ ܫܩܠܢ ܫܘܦܐ ܐܩܢܘܡܝܐ ܝܠܗ ܫܘܦܐ ܟܢܘܫܝܝܐ ܘܢܦܫܝܐ، الآثار الاقتصادية والنفسية. ܬܥܒܕܐ ܒܛܠܘܬܐ ܡܪܝܡܢܐܝܬ ܕܐܡܪܚ ܠܗ ܥܠ ܐܝܟܢܝܘܬܐ ܢܦܫܝܬܐ ܘܟܢܘܫܝܬܐ ܠܦܪܨܘܦܐ، على الحالة النفسية والاجتماعية للفرد. ܒܛܝܠܐ ܓܠܐ ܪܚܫܐ ܒܫܦܠܬܐ ܘܠܝܬ ܗܝܡܢܘܬܐ ܒܢܦܫܐ، ܒܝܬܘܝܬܐ ܘܝܘܬܪܢܐ ܕܚܝܘܬܝܗܝ. ܦܐܫ انهيار نفسي ܕܐܡܪܚ ܠܗ وعجز وقلة الثقة بالنفس، ܘܠܝܬ ܠܗ فائدة من الحياة. أكيد ܘܟܡܐ ܕܪܝܚ ܡܬܚܐ ܕܒܛܠܘܬܐ ܒܙܝܕ ܐܗܐ ܪܚܫܐ، ܒܬ ܙܝܕ شعور ܕܝܗܝ ܒܐܗܐ ܡܢܕܝ. ܒܐܬܚ ܠܐܟܐ، ܡܐ ܝܠܗܝ ܫܘܦܐ ܟܢܘܫܝܝܐ ܠܒܛܠܘܬܐ ܕܐܡܪܚ ܠܗ الآثار الاجتماعية للبطالة. ܡܐ ܝܠܗܝ ܫܘܦܐ ܟܢܘܫܝܝܐ ܠܒܛܠܘܬܐ، الآثار الاجتماعية للبطالة، ܝܡܨܚ ܓܕܡܚ ܠܗ ܒܐܢܐ ܐܪܒܥܐ ܢܘܩܙ̈ܐ. ܡܐܟ ܕܐܡܝܪܢ ܫܘܦܐ ܟܢܘܫܝܝܐ، الآثار الاجتماعية للبطالة. ܐܝܬܠܢ واحد، ܪܥܫܬܐ ܒܫܦܝܠܘܬܐ ܘܣܦܘܩܝܐ ܘܣܩܕܬܐ ܡܬ ܡܥܒܕ ܠܦܠܡܬܐ ܕܕܘܒܪܐ ܠܦܪܨܘܦܐ ܓܘ ܒܝܬܘܬܐ ܘܟܢܘܫܝܐ. شعور ܕܐܡܪܚ ܠܗ بالعجز وفراغ وملل. ثلاثة نقاط مهمة، عجز وفراغ وملل. ملل ܡܢ ܚܝܘܬܐ ܕܝܗܝ. ܡܬ ܡܥܒܕ ܠܦܠܡܬܐ، انحراف ܕܐܡܪܚ ܠܗ ܕܘܒܪܐ ܕسلوك ܕܝܗܝ ܓܘ ܒܝܬܘܬܐ ܐܘ ܓܘ ܟܢܘܫܝܐ، في أسرتهم، ܓܘ عوائل ܕܝܗܝ، ܓܘ مجتمع ܕܝܗܝ، ܝܥܢܝ ܦܝܫܝ مجرمين. ܡܢ ܪܥܫ ܒܫܦܝܠܘܬܐ، عجز، ܘܠܝܬ ܠܗ ܙܘܙ̈ܐ وفراغ وانحراف وملل، ܡܐ ܒܕ ܥܒܕ؟ انحراف، ܦܠܡܬܐ، ܡܢ ܦܠܡ ܠܗ ܕܘܒܪܐ ܕܦܪܨܘܦܐ، ܝܥܢܝ ܒܥܒܕ ܓܘܢܚܐ، ܒܥܒܕ جنح، ܒܥܒܕ ܚܕ ܡܢܕܝܢ̈ܐ ܠܐ ܛܒ̈ܐ ܓܘ ܒܝܬܘܬܐ، ܓܘ أسرة ܕܝܗ، ܓܘ ܟܢܘܫܝܐ ܕܝܗ. ܢܘܩܙܐ ܬܪܝܢܐ ܐܝܬܠܢ ܪܥܫܬܐ ܒܢܩܡܐ ܡܬ ܡܥܒܪ ܠܓܢܒܬܐ ܘܓܘܢܚܐ ܘܒܪܒܙܬܐ ܕܒܝܬܘܬܐ. ܐܘܐ يشعره، ܡܐ ܒܫܥܪ؟ بالنقمة، بالغضب، بالانتقام ܡܢ مجتمع، ܡܢ ܒܝܬܘܬܐ ܕܝܗ، ܡܐ ܒܥܒܕ؟ سرقة وجنح، جرائم، ܘܒܪܒܙܬܐ ܕܒܝܬܘܬܐ، تفكك الأسرة. ܙܕܘܥܬܐ ܘܠܝܬ ܫܝܢܘܬܐ ܓܘ ܟܢܘܫܝܐ ܒܥܠܬܐ ܕܦܪܣܬܐ ܕܣܘܪܚܢܐ، الجريمة، ܐܟܐ ܒܕ ܥܒܕܚ ܠܗ. ܣܘܪܚܢܐ ܡܕܪܣܚ ܠܗ. الخوف ܒܬ ܐܡܪܚ، عدم المساواة في المجتمع، عدم التساوي في المجتمع ونشر الجريمة. ܫܓܘܫܝܐ ܕܐܝܟܢܝܘܬܐ ܡܬ ܫܥܫ ܒܫܠܝܘܬܐ ܣܝܣܝܬܐ ܠܐܘܚܕܢܘܬܐ ܘܫܚܠܦܬܐ ܕܫܘܠܛܢܐ ܓܘܗ. الاضطرابات ܒܕ ܥܒܕ ܠܗ ܗܙ ܓܘ سياسة الدولة وتغيير الحكومة ܓܘ ܕܝܗ. ܐܢܐ ܐܪܒܥܐ ܢܘܩܙ̈ܐ ܐܡܝܪܢ ܝܠܗܝ ܫܘܦܐ ܕܒܛܝܠܘܬܐ ܐܘ آثار البطالة، ܡܐܟ ܕܐܡܪܚ ܠܗ آثار البطالة. ܡܐܟ ܕܐܡܝܪܢ ܝܠܘܦ̈ܐ، ܫܩܠ ܠܢ ܓܘ ܕܐܘܐ ܡܠܘܐܐ ܒܛܝܠܘܬܐ ܘܫܩܠ ܠܢ ܡܝܕܥܬܐ ܕܝܗ ܘܫܩܠ ܠܢ ܡܨܥܬܐ ܕܒܛܝܠܘܬܐ ܘܚܠܘܐ ܠܢ ܛܘܦܣܐ ܐܠܗ ܕܝܗ ܘܫܩܠ ܠܢ ܥܠܬ̈ܐ ܕܒܛܝܠܘܬܐ، أسباب ܠܒܛܝܠܘܬܐ، ܘܥܡܘܠ̈ܐ ܡܥܒܕܢ̈ܐ ܥܠ ܒܛܝܠܘܬܐ ܕܗܘܐ ܓܘܝܐ ܘܒܪܝܐ، ܘܫܩܠ ܠܢ ܐܕܫ̈ܐ ܕܒܛܝܠܘܬܐ ܕܗܘܐ ܚܫܝܒܐ ܡܢ ܒܛܝܠܘܬܐ ܝܕܝܥܬܐ ܘܒܛܝܠܘܬܐ ܣܘܕܪܝܬܐ، ܘܐܡܝܪܢ ܒܛܝܠܘܬܐ ܓܠܝܬܐ ܐܘ ܝܕܝܥܬܐ ܐܝܒܗ ܩܛܝܪܝܬܐ ܘܓܘܒܝܝܬܐ، ܘܐܡܝܪܢ ܩܛܝܪܝܬܐ ܐܝܒܗ ܚܝܟܬܢܝܬܐ ܘܗܝܟܠܝܬܐ ܘܕܘܪܬܢܝܬܐ ܘܐܩܡܝܬܐ. ܘبعدين ܫܩܠ ܠܢ، ܒܬܪ ܡܐ ܕܫܩܠ ܠܢ ܡܢܗܪܬܐ ܥܠܝܗܝ، ܫܩܠ ܠܢ ܫܘܦܐ ܕܒܛܝܠܘܬܐ، آثار البطالة. ܐܡܝܪܢ ܐܝܬ ܗܘܐ ܠܢ ܫܘܦܐ ܐܩܢܘܡܝܐ ܘܫܘܦܐ ܟܢܘܫܝܝܐ ܘܢܘܫܝܐ، الاجتماعية والنفسية ܕܐܡܪܚ ܠܗ. ܘبعدين ܫܩܠ ܠܢ ܫܘܦܐ ܟܢܘܫܝܝܐ ܠܒܛܝܠܘܬܐ، ܡܐ ܝܠܗ تأثير البطالة ܕܐܡܪܚ ܠܗ ܓܘ ܟܢܘܫܝܐ، ܡܐ ܝܠܗ ܡܥܒܕܢܘܬܐ ܕܒܛܝܠܘܬܐ، ܝܠܗ ܚܕ ܐܝܟܢܝܘܬܐ أكيد، ܝܠܗ ܐܝܟܢܝܘܬܐ ܡܪܝܡܢܬܐ ܐܘ حالة سلبية، ܘܠܐ ܣܡܣܡܬܐ، ܘܠܐ ܕܣܡܣܡܬܐ ܡܐܟ ܕܐܡܪܚ، يجب عليها معالجتها، ܘܡܐܟ ܕܐܡܝܪܢ ܠܝܬܢ ܐܘܚܕܢܘܬܐ ܒܛܝܠܘܬܐ ܠܝܬ ܠܗ، ܝܥܢܝ، خالية ܣܦܝܩܬܐ ܝܠܗ ܡܢ ܒܛܝܠܘܬܐ، مستحيل ܗܘܐ ܡܢܕܝ. ܒܣ أكيد ܟܡܐ ܕܗܘܝܐ دولة ܦܚܡܘܬܐ ܡܝܬܐ ܕܝܗ ܕܒܛܝܠܘܬܐ ܒܨܘܪܬܐ، ܝܥܢܝ ܐܝܐ دولة ܡܬܩܕܡܢܬܐ ܝܠܗ، دولة ܡܬܛܘܪܢܬܐ ܝܠܗ، ܐܘܚܕܢܘܬܐ ܡܬܩܕܡܢܬܐ ܝܠܗ، ܘܟܡܐ ܕܗܘܝܐ ܒܨܘܪܬܐ، ܐܘܐ دليل على أنه ܐܘܚܕܢܘܬܐ ܡܬܪܘܝܢܬܐ ܝܠܗ، ܐܘ ܕܐܡܪܚ ܠܗ دولة نامية، ܐܘ دولة من الدول النامية.